ခိုက်ပြီဆိုမြင်တွေ့ရသည်မအားလုံးအဆင်မပြေတော့ပါဘူးစိတ်မပူပါနဲ့ဘိုင်ယိုဂျက်စစ်ကခေါင်းကိုက်ခြင်းအလင်းမြန်ဆုံးပျောက်ကင်းစေပါတယ်အလင်းမြန်ဆုံးခေါင်းကိုက်ပျောက်ကင်းစေတဲ့ဘိုင်ယိုဂျက်စစ်နံပါတ်1ညကြီးဒီ KD ban မမဆိုခင်ပေါ့နော်ဟုတ်ရင်တော့မြန်မာညွဒူရီယာဖွင့်ပါလေညကြီးဆိုဦးသေးတယ်ဆိုရဲအဲ့ဒါ KD ban မတိုင်ခင်မတိုင်ခင်ဟုတ်အဲ့တော့ကဒီတန်လေးရဟိုသေးဘူးမပြီးသေးဘူးဝန်နာမြာပါပဲဆိုရသေးတယ်မြန်မာညွကတွေးကြည့်ကြည့်သချင်းဟုတ်ကဲ့အဲ့ဒါအဲ့ဒါဒီကြင်အဲ့ဘုန်းနှမလွတ်တွဲခဲ့တာဟုတ်ကဲ့ဒီကြင်ကြတော့အဒီလည်းတော်တော်စုံတာအင်္ဂလိပ်ပြေးကဏီမှာအရိယာမိုးတယ်လို့ဆိုတော့ဂျပန်ကက်ကပြေးတယ်ဂျပန်ကက်မှာအဲ့ချင်းချောင်းရတော့ခုချင်းချောင်းနံတော်ကြီးရေဘူးဦးနေတော့ပကြီးတင်တာရပွင့်နေအဲ့ဒီမှာအဲ့ဒီချင်းခေလေးဘွားရအားရချင်းအဆိုးဘူးဟုတ်ကဲ့ဟုတ်ကဲ့ဆိုးတယ်ငယ်ငယ်ရားရွနော်တကယ်ဖြစ်တယ်အဲ့ဒါဆိုပြီးတော့ကွာတော့နောက်ကျတော့ပြီးသွားတာဘယ်လိုရက်သွားတာပေါ့ကဲအဲ့ဒါကြီးအရွယ်ရတော့မှပြန်ပြီးအဲ့ဒီအခုအဖွင့်နေအခုအနည်းရရလေဆိုဖို့အားသိပ်မတော်ဘူးငကိုကလေအားသိပ်မတော်မဲ့ဘာလို့ဆိုတာအတီးဖို့ပဲအိမ်မှာအကိုကဒီပိုင်းတောင်းတာနဲ့ဂီတမာလာဝိုင်းတာသူတို့ဝိုင်းမှာဒုံမင်းအခုစိန်ပေါ်တင်းရဲ့အကိုစိတ်ကင်းလေးဆိုတော့သူကဒုံမင်းတီးတာသူကဒုံမင်းကဟိုသူများကြီးကသူတို့တီးရပြီးတော့ကန့်အကျိုးတွေတို့ဖြစ်ခဲ့မှာသူကသူတို့ထောင်းရသူတို့ပြီးတော့ကန့်နံတီးရအဲ့တော့ဒီလိုကန့်နံတီးတာအဲ့ကန့်နံတီးဒီလိုတီးတာအမေသူရဲ့နားတော်ဆန်းနေတီးနေတာအဲ့အဲ့လိုတီးတော့လေအဲ့ဒီကအဲ့ဒါသူတီးရတဲ့အချိန်မှာဒီတီးလေးတွေနဲ့တကယ်တီးအသွင်းရဲ့ကြည့်တော့တီးတာအဲ့ဒီကလည်းဒီကောမန္တလေးတည်းတော့အတွဲပက်လေးတို့ကတည်းကပုံလျှောက်စမ်းတည်းအဲ့လိုပါအကုန်လုံးပေါ်စမ်းနေတဲ့လျှောက်တည်းတည်းမလုတတ်တာတရောတကူတရောကလျှောက်စမ်းလို့ရတယ်အဲ့တကူပဲဒါတော့မှတင်သေးတယ်တရောတော့တိတ်ဝါသာပါနောက်ကြတော့လေကိုရင်ရွယ်တို့ကစနေတင်တော့ဖွင့်တော့ကလည်းအဲ့ဒါဘယ်မှပြလဲမြို့သားဆိုင်မှာဖွင့်တယ်ဝါတာကလေးပါအများကြီးပြီးဖို့တည်းအများကြီးပဲလှုပ်စင်တယ်စနေရည်တည်းရှိတယ်အဲ့မှာအရင်သွက်တက်တာအဲ့သွက်တက်တဲ့ခါကျအခြေခံမာကြီးရအချိန်ငါးပုတ်လည်းရလည်းရအောင်အဲ့ဒီနေ့ပြည့်သွားပြည့်သွားရင်အဲ့ဒါတည်းပြီးသွားတယ်တခါနောက်မှလည်းဦးမြင့်မောင်ကြီးကလည်းစောင်းတင်ခဲ့တယ်တခုမှလည်းပြည့်ပြောက်တော့မဟုတ်ဘူးဒါပေမဲ့ကုံတက်တိုးကတည်ရတယ်ငငယ်တော့ကြံလက်လို့ချင်းလေအကော်ရီယာလေးတည်ရတယ်ကော်ရီယာဆိုအစ်ကြီးဒါမိန်းကလေးတော့ကော်ရီယာတည်တော့တော်တော်ရှားမယ်နော်ကော်ရီယာနဲ့တော့ဘုံရိုက်ကြရတယ်ဟုတ်ကဲ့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 မကြည့်ပဲအဲ့ကော်တဲ့အဲ့ဒါကော်ရီယာဝါကိုတန်းငယ်လေးကိုညှစ်ထုတ်ကိုပါဟုတ်ဘူးတယောက်ကလည်းကိုရံလေးဆောင်ပေးသွားတယ်တေးသေးသေးဟုတ်ကဲ့အဲ့ဒီအဲ့ရလေးကငါဒီကြောင့်ဆိုမမတော့မမတာမမနဲ့ဟောငါအတက်ကြီးရကျော်အဲ့ကိုရံလေးကကိုရံကြီးပဲတည်ရပေါ်ဝါကြီးကငါဘယ်လိုမှခဲ့ပါလဲကိုရံရဲ့ကြောင့်သူကမလွယ်ဘူးလေနော်ဒီမအားတာလေးတာပြန်ဒီလိုဆွဲရတာဟောတို့တိုင်းနဲ့စောင်းတည်တော့ကြီးစောင်းပြလေးစီအဲ့ဒီပါအဲ့စောင်းပြနဲ့အဲ့ဒီစတည်ရရှောင်းပြမှပါမင်းလေးပါစောင်းပြနဲ့တင်တော့အော်ပြန်သေးတယ်အတီလောက်ဂီတကိုယူသွက်တယ်ဆိုတာအတီကိုเสียวางซะเฉยโหรอกล่ะสุญมัตตากุจิตาซะจิเลยนี่ตัวเดกีตาไปเป็นนูกุจิตาไอ้กุจิตาเนี่ยเสียอ่ะเสียวางซะเดดีตองเดดีโกตองอากูอ่ะตัวยังตัวปิ๊งจิโอเคเอ้าเนี่ยตัวตูเสียอ่ะจิมากีตาปิ๊งจิเลยสุตินไปได้ตินไปเหมือนเลยสุแล้วตัวบูบลิสิมาเนี่ยนี่ตัวโกเองเนี่ยกูกีตาตูจิมากีตาซ้อเสร็จแล้วดิกีตา50ไปแล้วตูโกระหวนไปอ่ะเออกีตาเล่หวนไปแล้วအဲ့ဒီဂီတာကိုတီးသေးတာဒီအဲ့ဒါကြောင့်ဖြစ်မယ်ဟိုကကုစုံမျိုးကကြောင့်တကယ်အတီးပါအရန်ထူးကြုံပြီးကိုကြီးသူကကြောင့်ဆူမှာသွားထူးကြုံလာဒါအိဒီယဝါဒနာနှစ်ခုလုံးကတားနှစ်ယောက်ဆူပါဟုတ်ကဲ့ဟုတ်ကဲ့တုံးစိဝင်းထားလျှော်တော့ရဲ့နဲ့ဘောင်းလမမြန်ကြမယ်လေလိုက်ကြမလားဟဲ့ရောင်းရင်းတွေတွေးလေတို့အိမ်နောက်လေတစ်ထောက်မှလေမင်းကြောက်ကဲရှိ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 ဖွင့်တရာကဲရဲ့ရဲ့ကြည့်ကြည့်ဟိုဟာလေးလည်းရှိတယ်เนาะအကြီးဒါတို့ဒီစူကာရည်တိပြိုင်ပွဲတွေပါဆိုလို့ချင်းအကြီးတောက်လျှောက်เนาะတောက်လျှောက်လို့ပြီးအနေတို့အဲပထမအကြီးမြန်ကုန်မှာရင်တော့လောက်တော့အနေတို့ကအဆိုးကြတော့အမျိုးသားပြတ်တိုင်ပါလေအဆိုးအဲ့တော့ကိုတိတ်ကောင်းတာမြန်သားပြတ်တိုင်မှာအဆိုးဟိုအမျိုးသားဇာတ်ရုံမှာအကဟုတ်ကဲ့
แล้วพี่เราไปจีบผู้จังกูชิจังยันนอมาจอดอีกได้ยังไม่อีกได้อีกไอ้มาเปล่าแล้วสายวันเดียวไปจอดรู้มาเว้ยไอ้เราตัวนั้นตัวบอกว่าเนี่ยอะไรสิไอ้เราอันนี้รู้ได้พี่เราไปเปลี่ยนเสื้อเก่าเนี่ยบอกว่าเปลี่ยนเสื้อเก่าเนี่ยบอกไอ้เราเลิกนานละแล้วได้ลูกจีสูจินอ่ะก็ได้ที่แกจ้าอยู่อะไรอยู่อะไรบอกว่าไอ้เราเลิกอ่ะเลิกไปอะไรอะไรคนเราอยู่เช่นเจ้าเนาะแต่เช่นเจ้าอยู่เช่นอะไร พอเวลาพิจารณาเสียโอเคเพราะว่าแต่เช่นเดียวยังบอกว่าเช่นเดียวยังบอกว่าอยู่จะมาเอากันกันเลยแต่อะไรเสียเมตตาภูริสิสัยโนจีจีเอเนียมายังพังลังตั้งในช่องกูในลมูน่าทอมิสูเปียงเวจูเลย มาดูเพียงแค่แต่ที่เชียงลีเงี้ยเงี้ยเงี้ยแต่ตั้งในเชียงไปไม่เปลี่ยวเมียเพียงไม่อยากดีโอเคที่เจ้าอย่างนั้นไม่ที่จะเชียงลีมโนแต่มโนทานีมโนทานีโอเคไอเชียงลีเอาไปไปกันมาปะเลยไอ้ก็สิยุ่งเชียงโอเคสิจะยังไงเดี๋ยวเมียน่าโอ้ใช่จ้า เสียวมองเป็นมองเป็นเมียตามองเป็นเป็นเมียว่าเว้นสิเพราะว่าอย่างนั้นใส่เด็กก็อ๋อมันมีสารุติกาบอ่ะไอ้มาอะไรมันมีสารสุบีอะไรสิมโนจันทร์ยามเงาตาจันทร์ที่ตาจันทร์ที่ที่เวทีเขามีเรื่องในมามาที่จวางที่จวางที่ทำให้ทำเล่ทำเล่ยี่นี่เต็มยามอยู่ว่าตายยานาเวรี ไอ้ได้มูโนทานิโซ่อันนี้มูโนทานิโซ่ส่วนไอ้เรามองไปเนี่ยข้างยาวผู้เดียวมีอาบูอ่านเอาเจ้ามาตัวนี้ป้องจ้าเรามาโกเวงว่าไอ้โกเวงเนี่ยไอ้เรื่องไอ้ที่ฉันตัวสุดจะมูโดมาโน่นตอนนี้ล้าเลยคนนี้ตัวเขาเนี่ยจะมีตัวเลยจะไม่ก็เปียตาผู้ไอ้เรื่องยาวผู้ละเลยจีบีมายาวผู้ละโอเคโอ้ยอะไรไอ้มูโนทานิโซ่อันนี้ไอ้สุดยอดเลยอันนี้ที่นั่นจะเสียดอกเดียวเอาไปแต่ดีตัวอยู่กับผมสัวจ้ะ แต่รู้เราไปเรามาดีมาเปลี่ยนที่ยาดีเลยกูมองเลยรู้ว่าอะไรดีเอาเดี๋ยวเราหุ่นดีแน่เลยรู้ไหมว่าดีตากีนะคนนี้ก็ให้เด็กพี่ขยันรู้พี่ว่ามูดีจ้าก็มูดีจ้าไอ้คนนั้นเนี่ยเราเปลี่ยนสุราเลยพี่เปลี่ยนสุราเลยมีอะไรแบบนี้ไอ้เราอันนี้เราเปลี่ยนสุราเนี่ยเลยไม่ใช่สุราเช่นเดียวกันเปลี่ยนสุราอันนี้เราสุราเนี่ยเลยถ้าพี่ไม่รู้ อันนี้อุจิเกนโซมีรอเนาะอุจิเกนโซมีรอตรงนั้นเราจะใช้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 ใช
ก็สู้ก็เสียยาจ้าเนี่ยไม่แบบเดียวไหมสุดเลยอ่ะสั่งไอ้คุยเลยไอ้คุยจะรอบ้าวะไอ้ตัวอันนี้ก็บาสัวอะไรตัวตั้งยาดูเลยตั้งยาดูเลยอ่ะปุ๊บเชนเลยสุดสั่งยาแล้วทุยยาโอเคก็เดินทุ่งสุดอ๋อโอเคไปอยู่อ่ะก็จะตัดยาเลยเชนไอ้เชนอันนี้สัวอะไรบ่ไอ้ละสัวอะไรอันนี้ไอ้ตัวไอ้เชนเนี่ยเลย ไอ้เด็กเชี่ยยังบอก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 ไอ้เด็กเชี่ยยัง
哎，原来我有些年前的，哎哎，那不阿弟也说了，哎哎哎，贵嘛，哎，现在阿弟那个土地也包括包括了，包括，哎，是吧？你哪一年？不然贵的变少了嘛，你看，那你贵了，哎呀，不如明嘛怎么也得，特别要不要看那老奶贵的？那你的青年啊，苗裔话没得个，蒙色色没有。那就讲，那都贵了变啊，哎，看你吃多呗，那都给叫包说，阿弟呀。嗯，他把家里亲戚们也带过去，哎，阿哥一个人去，哎，阿弟也是过来，阿哥一个人呢也，
我把那我的钱我全部还收了。哦，我怕了，人家那没有钱，就哎就收下来，不要，就是先告诉过兵部，哎就安的呀，他把家要见面，还没收来，我一点钱包，哎收了，哎那边，你也就边边又要背书了，没有没有。OK， 好 ，OK 吧，弟弟。我话可能比如 ，ADO 我那个话，前面个数字长得比较漂亮。哦，哎啦，阿姨，如果抽奖是不是啊？哎啦，哎啦，那套礼物。那套礼物。哎，如果抽奖是啊，呀，那个牌叫阿姨四度会啊。OK， 好。四度会，阿姐姐叫阿姨呀的，到这边面呀的，莫忘记呀的，后面弄呀的吧，伊就比较会呀。梦一来天洒落，到家里个小喇叭的里，给你讲喇嘛嘞，啥也巴里没啦，别落下回。啊，你嘞？啊，别落爱吸毒呀嘞，这代表过分地位啊！啊，别落呀嘞，因为我在这过土地里边，你没记得个哟。哎，那嘞，你那南安那那八点来，白水啊，白点点包的，过了几家子嘛，几家子嘛白的，哎，那啥嘞，六二啊白的，六二啊，啊你两点八点钟嘞，但你这是钱都要收啊嘞，哎对嘛，哎那啊你，什么一样弄的，啊你差不多包多少，八点差去，不过你这说说喏，有，抽啊，你包苗苗是吧？你几条路来吃饭啊？啊你这收入几多啊？我年年六百万，年家怎么家的事？哦。你家怎么做的？奶奶因老在那边，你家怎么？只有奶奶嘛，你家怎么？阿拉不带嘛，老在去去又老在，去阿爸阿妈都清楚啊，小皮啊的，阿拉对某些的个嘞，大家表姐在讲哪？因为嘞，年纪老是叫那吃困的，阿爸阿爷阿老多阿爷阿拉，爸爸是生意做起阿个，爸爸是生意嘛，奶奶嘛阿妈阿爷小皮啊的，现在里面多阿人都，现在多阿人干嘛那个嘞？阿爷我得偷。那个多，那偷多，后来没人那边哦，后来没人找我的，没得嘛顾啊的，哦，没得嘛顾不了，没多一点顾啊，顾不了嘛，哎，谁让我多了？哎，就刚买家一年，谁谁答应能干就来干，那就多啦，这算啥呀？哎，就多了呗，交两没交点，越说的，比我那家那多。OK， 没啊，以及我不能，以及的弟弟的下学年那不得的亲戚不能，可能他，我买地下去不能，然后他来地沟这个。家里的手机比较，钱里头变比较，都没说事情里头细节都低下来看，哦，那里头就比较好了。事情啊，这卡了老皮皮。OK。啊，皮鞋虽然有那点皮手表。OK。哎嘛，另外我也要包的。OK。老皮少了偷的吧 ？OK。少了偷的，那比如另外我也收了，要不弄完收下来包呗。OK。今年，今年了，明年还没过年。OK。那边哎，要不都亏啥包的？今年收下来，收下来干啥讲？哎我。那个那帮人家了，你都敢身上的，你都去干路的呢？对啊，干比较熟人，有钱的对啊，搞那了，来面有钱的有的，那大家老外说，主要是谁在吃钱的呢？没有骗别人的对吧？咱们是按你边说的，你都不去的，然后说，因为不跟那个人去，哎呀，按你边说的，感情是要我说的。啊 ，OK OK， 安全是的咯，盐的没几个。安全是要对两年变对的，安全类的。OK， 好嘞，送到当面暖水要亏的。OK， 对不对？哎，送到面暖水要亏嘛的，安全是要啊。OK， 我跟那个的亲戚说。以前的有的，这个，哎，有没有这个在地哪里的路的？那这个地开过米格的路的嘛，当然话都明白的。哎哟，那也就，比如古路路边那样，这么高呢，咱们到了就是在那玩的。就是嘛嘞，俺爹嘞古路古表啊啦，你说买也没得古，古也讲的，喏，古也有一点不嘛差的。OK。
စစ်တနာတွေပေါ့ကွာအဲ့ဒါတွေပြောပြတာကိုယ်လည်းအရင်ကျဆွတင်ပါလားခေါင်းကိုက်ပြီဆိုမြင်တွေ့ရသည်များအားလုံးအစစ်မပြေတော့ပါဘူးစိတ်မပူပါနဲ့ဘာလို့ချက်စစ်ကခေါင်းကိုက်ချင်းအလင်းမြန်ဆုံးပျောက်ကင်းစေပါလေအလင်းမြန်ဆုံးခေါင်းကိုက်ပျောက်ကင်းစေတဲ့ဘာလို့ချက်စစ်နံပါတ် 1 ဒီတစ်ခါတည်းတန်ရှင်းတန်တာတန်ဝါချူရေးဆိုတဲ့စီစဉ်လေးကိုလောက်ပါပဲခင်ဗျာနောက်တစ်ခါဒီမှာလေးဘေးတင်းတဲ့ရှင်နဲ့တွေ့ဆုံပြီးတော့မိမြန်သွားမယ်ဆိုတာကိုဆက်လက်ပြီးတော့စောင့်မျှော်ကြည့်ရှုအားပေးကြပါခင်ဗျာအားလုံးကျေးဇူးအများကြီးတင်ပါတယ်